ນີ້ແຫຼະ ເອົາຕົວນີ້ກ່ອນ ຢູ່ດີໆເດີປອງ ພະລືສີເພິ່ນໃຫ້ ຢ່າໄປເປີດກາງປ່າກາງດົງ ເອົາຕົວນີ້ໄປກ່ອນ ດຽວເອົາຂັນນີ້ໄປວາງ ເອົາຊ່ອຍກັນຈັກວັນ ໝວດຢູ່ລອມລັບ ບັດເອົາແທ່ນໄປວາງກ່ອນ ຈະວາງໃສ ວາງນີ້ກໍໄດ້ ຈັ່ງເອົາຝ້າຍມາຄຽແລ້ວຈັ່ງໄປຖວາຍເພິ່ນ ເປັນເລື່ອງແຮງດີ ຄັນໄດ້ແຮງດີ ຄັນເຮັດແບບໄດ້ແຮງດີ ເອົາຖານໄປກ່ອນ ຄັນເອົາຂຶ້ນມັນແຮງງ່າຍ. ຊ່ອຍຍົກນະ. ໄອ້ນາງ ເບິ່ງມີເລກໃຕ້ຖານພະບໍ່? ຊ່ອຍກັນ ຫຼານນີ້ສອງຊ່ອຍກັນ 0 ຮອດ 9 ຈັບໃສ່ເອົາເລກນັ້ນ ໃຜໂຊກດີຈະຖືກ. ມັນບໍ່ມີ. 0 ຮອດ 9 ຈັບໃສ່ເອົາ ໃຜໂຊກດີຖືກ. ຄືບໍ່ໃຫ້ເພິ່ນສະຫຼັກຊື່ໃສ່ໃຫ້ແດ່? ແມ່ນ ຄືບໍ່ໃຫ້ສະຫຼັກຊື່? ເພິ່ນເຮັດບໍ່ທັນ ບໍ່ເປັນຫຍັງ ມັນງານດ່ວນ ງານດ່ວນ ທຳໄປກ່ອນ ເຖິງເອົາມາໃສ່ວັນຫຼັງກໍໄດ້. ເອົາມາຂຽນໃສ່ທີຫຼັງ. ເອົາທີຫຼັງໃສ່ກໍໄດ້. ຄັນສະຫຼັກແລ້ວມັນຊິມີໂຕເລກ ມັນຈະເກີດບັນຫາ. ວ້າ ເອົາເຍອະ ເອົາແຕ່ອັນນີ້ຕົວະ. ຕົງໆເດີ. ຍອດຢູ່ໃສລະ ຍອດ? ເອົາຍອດໃສ່ໄປຫັ້ນຈິ ສາທຸນຳແດ່. ຖ່າຍກັນຕ່າງໆ ນັ້ນລະ ຍັງບໍ່? ມັນມີລັອກລົງບໍ່ ຄັນຊິມັນມີລັອກ? ຍັງຢູ່ດອກ ຍັງຢູ່ດອກ. ເອົາ ພໍ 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 ພໍ. ນີ້ມັນໄກຢູ່. ໜ້າຍັງລ້ຽວຢູ່ ທັງໜ້າທັງນີ້ເປັນໃສນະ ມັນໃສຢູ່ ມີສາມໂຕ ສາມໂຕ ສອງໂຕພໍ ຄັບ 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 ເຮັດໄດ້ແຄ່ນີ້ກ່ອນ ມັນຈະຢູ່ນະ ພະພຸດທະຮູບເກືອບເຖິງງວດທີໜຶ່ງແລ້ວເນາະ. ຄ່ະ. ບໍ່ແນ່ເດ້ ເຂົາບອກເລີຍ. ເລກຫຍັງນໍ ໃຫ້ຖືກທຸກຄົນແດ່ເດີ ໃຫ້ລູກໃຫ້ຫຼານມີໂຊກມີລາບ ລ່ຳລວຍ. ເລກຖານພະບໍ່? ສ່ອງແລ້ວມັນບໍ່ມີ. ເອົ້າ. ສ່ອງເຂົ້າໄປຮອດໃຕ້ຂ້າງໃນພຸ້ນຍັງບໍ່ມີເລີຍຄ່ະ. ສາທຸ ລູກຫຼານ. ເຈົ້າມໍລະກົດເພິ່ນຕ້ອງໃຫ້. ເພິ່ນໃຫ້ຢູ່ແລ້ວລະ. ໂຊກໃຜໂຊກມັນ. ກະດາດເອົາອອກແດ່ ຜູ້ໃດລະວາງຫັ້ນ. ເອົາເຊັດ ບໍ່ ຝຸ່ນຫຼາຍຢູ່ບ້ານເຮົາ.